ܡܠܦܢܬܐ ܠܘܪܐ، ܒܐܡܪܢܘܟܘܢ ܡܠܘܐܐ ܒܡܢܝܘܬܐ ܣܕܪܐ ܕܫܝܥܝܐ، ܐܝܬܠܗ موضوع 62، ܩܫܬܐ ܘܝܬܪܐ. ܡܛܝܚ ܗܘܐ ܠܡܠܘܐܐ ܕܬܪܝ، ܡܦܠܚܬܐ ܕܡܚܘܝܢܘܬܐ ܕܩܛܪܐ ܥܡܘܕܝܐ. ܩܡ ܕܫܩܠܚ ܠܗ ܐܘ موضوع ܫܪܚܚ ܛܘܦܣܐ ܐܠܗ، ܐܝܬܠܢ ܩܡ ܛܘܦܣܐ ܬܠܬܐ، ܡܚܘܝܢܘܬܐ ܕܩܛܪܐ ܥܡܘܕܝܐ. ܬܠܬܐ نقطة ܝܠܗ، ܚܦܨܬ ܠܗ ܡܦܪܡܬ ܠܗ. ܐܡܪܐ ܠܘܟ ܓܘ ܟܠ ܚܘܕܪܐ، ܟܠ ܩܛܪܐ ܥܡܘܕܝܐ ܥܠ ܝܬܪܐ. إذن ܐܝܬܠܢ ܚܘܕܪܐ ܘܩܛܪܐ. ܩܛܪܐ ܟܠܢ ܝܕܥܚ ܡܘܕܝ ܝܠܗ، ܡܡܛܐ ܒܝܢ ܬܪܝ ܢܘܩܙܬ̈ܐ ܡܢ ܚܘܕܪܐ، ܡܢ ܕܐܝܐ ܢܘܩܙܬܐ ܘܕܐܝܐ ܢܘܩܙܬܐ، ܘܥܒܪ ܓܘ ܩܢܛܪܘܢ ܡܝܡ. ܦܐ ܐܘܐ ܩܛܪܐ ܝܠܗ. ܐܢ ܗܘܐ ܥܡܘܕܝܐ ܥܠ ܝܬܪܐ، ܝܬܪܐ ܟܐ ܡܡܛܐ ܒܝܢ ܬܪܝ ܢܘܩܙ̈ܐ ܥܠ ܚܘܕܪܐ، ܒܣ ܠܐ ܥܒܪ ܓܘ ܩܢܛܪܘܢ، ܐܘܐ ܝܬܪܐ ܝܠܗ، ܐܘܐ ܩܛܪܐ ܝܠܗ ܐܘ ܩܛܪܐ. ܐܢ ܗܘܐ ܐܘܐ ܩܛܪܐ ܥܡܘܕܝܐ ܥܠ ܝܬܪܐ، ܡܘ ܒܗܘܐ؟ ܝܠܗ ܣܪܢܐ ܕܠܐ ܝܬܪܐ. ܦܐ ܡܘ ܒܐܡܪܚ ܠܗ ܐܘܐ ܩܛܪܐ؟ ܒܐܡܪܚ ܠܗ ܣܪܢܐ ܕܠܐ ܕܝܢܝ، ܕܠܐ ܝܬܪܐ، ܕܠܐ ܕܐܘܐ ܝܬܪܐ. ܗܪ ܗܕܟ نقطة ܕܬܪܝ، ܗܘ ܐܡܪܐ ܠܝ ܓܘ ܚܘܕܪܐ. ܓܘ ܚܘܕܪܐ ܟܠ ܩܛܪܐ ܡܦܠܓ ܠܝܬܪܐ، ܟܠ ܩܛܪܐ، ܐܝܬܠܝ ܩܛܪܐ، ܐܘܐ ܩܛܪܐ ܥܒܪ ܓܘ ܩܢܛܪܘܢ ܡܝܡ، ܡܘܕܝ ܝܠܗ، ܡܘܕܝ ܕܥܒܕ ܒܝܬܪܐ؟ ܡܦܠܓ ܠܗ. ܝܥܢܝ ܐܢ ܐܡܪܝ ܐܘܐ ܣܗܡܐ ܫܘܐ ܝܠܗ ܐܘܐ ܣܗܡܐ ܡܢ ܝܬܪܐ. ܐܘܐ ܐܡܪܢ ܩܛܪܐ. ܐܘܐ ܩܛܪܐ ܡܘܕܝ ܥܒܕܐ ܒܝܬܪܐ؟ ܡܦܠܘܓܐ ܝܠܗ ܠܬܪܝ ܣܗܡ̈ܐ ܫܘܝܐ. إذن ܐܘܐ ܡܘܕܝ ܝܠܗ ܐܘܐ ܩܛܪܐ بالنسبة ܠܐܘܐ ܝܬܪܐ؟ ܝܠܗ ܣܪܢܐ. ܓܘ نفس ܥܕܢܐ ܡܘܕܝ ܝܠܗ؟ ܣܪܢܐ ܝܠܗ. ܗܪ ܗܕܟ ܐܝܬܠܢ ܓܘ ܚܘܕܪܐ نقطة ܬܠܬܐ، ܓܘ ܚܘܕܪܐ ܣܪܢܐ ܕܟܠ ܝܬܪܐ. ܐܘܐ ܐܝܬܠܢ ܚܘܕܪܐ، ܐܘܐ ܝܠܗ ܝܬܪܐ. ܟܠ قطعة ܬܪܝܨܐ ܡܨܚ ܝܗܒܐ ܠܗ ܣܪܢܐ، ܐܘܐ ܣܪܢܐ ܝܠܗ ܕܠܐ ܕܐܘܐ ܝܬܪܐ. ܡܘ ܝܗܒܐ ܣܪܢܐ؟ ܡܦܠܓ ܠܗ ܝܬܪܐ ܘܝܗܒܐ ܥܡܘܕܝܐ ܒܪܫܗ. إذن ܝܠܗ ܓܘ نفس ܥܕܢܐ ܐܘܐ ܣܪܢܐ ܡܘ ܒܩܪܚ ܠܗ؟ ܝܠܗ ܩܛܪܐ. ܝܠܗ ܩܛܪܐ ܐܘ ܩܛܪܐ ܕܠܐ ܕܐܘܐ ܚܘܕܪܐ. واضح ܝܠܗ ܚܫܒܢ ܐܢܐ ܬܠܬܐ ܢܘܩܙ̈ܐ. ܡܨܝܬܘܢ ܚܦܨܝܬܘܢ ܠܗ، ܦܗܡܝܬܘܢ ܠܗ ܡܐܟ ܕܫܪܝܚܐ ܠܢ. ܕܐܬܚ ܠܛܘܦܣܐ ܕܝܢܝ، ܐܝܬܠܢ ܚܘܕܪܐ، ܓܘ ܕܐܝܐ ܚܘܕܪܐ ܡܘ ܐܝܬܠܢ؟ ܐܝܬܠܢ ܐܘܐ ܝܬܪܐ ܝܠܗ، ܗܐ ܘܠܡܕ، ܣܒܒ ܡܡܛܐ ܒܝܢ ܬܪܝ ܢܘܩܙ̈ܐ ܢܦܠܝ ܥܠ ܚܘܕܪܐ ܗܐ ܘܠܡܕ، ܠܐ ܝܠܗ ܥܒܪܐ ܓܘ ܩܢܛܪܘܢ، ܦܐ ܝܠܗ ܝܬܪܐ. ܒܝܬ ܓܡܠ، ܐܘܐ ܡܘܕܝ ܝܠܗ؟ ܐܡܐ ܓܘ ܐܡܐ ܩܛܪܐ ܝܠܗ، ܘܐܟܐ ܐܝܬܠܘܟܘܢ ܓܡܠ ܟܬܒܝܬܘܢ ܠܗ. ܕܠܐ ܡܘܕܝ ܝܠܗ ܩܛܪܐ؟ لأن ܥܒܪܐ ܝܠܗ ܓܘ ܢܘܩܙܬܐ ܕܩܢܛܪܘܢ، ܦܐ ܩܪܚ ܠܗ ܩܛܪܐ. ܩܛܪܐ ܘܝܬܪܐ ܙܩܝܦܐ ܝܠܗ ܠܐܟܐ ܓܘ ܕܐܝܐ ܙܘܝܬܐ. إذن ܐܘܐ ܩܛܪܐ ܥܡܘܕܝܐ ܝܠܗ ܥܠ ܝܬܪܐ. إذن ܓܘ نفس ܥܕܢܐ ܝܠܗ ܒܝܬ ܓܡܠ ܣܪܢܐ ܕܠܐ ܕܐܘܐ ܝܬܪܐ، ܡܐܟ ܕܫܩܠܢ ܓܘ ܡܚܘܝܢܝܬܐ، ܡܨܚ ܐܡܪܚ. ܐܘܐ ܩܛܪܐ ܥܡܘܕܝܐ ܝܠܗ ܥܠ ܝܬܪܐ، إذن ܐܘܐ ܩܛܪܐ ܝܠܗ ܣܪܢܐ ܕܠܐ ܕܐܘܐ ܝܬܪܐ. مادام ܣܪܢܐ ܝܠܗ ܕܠܐ ܝܬܪܐ، إذن ܡܘ ܝܥܒܕ ܒܐܘܐ ܝܬܪܐ؟ ܡܦܠܓ ܠܗ ܬܪܝ ܣܗܡ̈ܐ ܫܘܝܐ. ܡܘ ܒܥܐ ܡܢܢܝ؟ ܒܥܐ ܝܘܪܟܐ ܕܗܐ ܘܠܡܕ، ܒܥܐ ܝܘܪܟܐ ܕܝܬܪܐ. ܐܘܐ ܝܬܪܐ ܝܠܗ، ܟܠܗ ܝܬܪܐ ܗܐ ܘܠܡܕ، ܟܡܐ ܝܠܗ ܝܘܪܟܐ ܕܝܗ؟ ܗܐ ܘܠܡܕ. ܡܨܚ ܥܒܕܚ ܠܗ ܒܚܕ ܪܢܓܐ ܐܚܪܢܐ. ܗܐ ܘܠܡܕ. ܒܥܐ ܝܘܪܟܐ ܕܝܗ ܐܟܡܐ ܝܠܗ. ܠܐ ܝܠܗ ܝܗܒܠܝ ܗܐ ܘܕܠܬ ܟܡܐ ܝܠܗ. ܠܐ ܝܠܗ ܝܗܒܠܝ ܕܠܬ ܠܡܕ ܟܡܐ ܝܠܗ. ܩܕ ܡܨܝܢ ܦܠܛܢ ܠܗ. ܐܢ ܗܘܐ ܝܗܒܐ ܚܕ ܡܢܝܗܝ، ܡܨܚ ܗܘܐ ܚܪܫܐ ܡܦܠܛܚ ܗܘܐ ܠܗ. ܕܠܐ ܡܘ؟ ܐܡܪܢ ܩܛܪܐ ܡܘܕܝ ܝܠܗ بالنسبة ܠܝܬܪܐ؟ ܝܠܗ ܣܪܢܐ ܓܘ نفس ܥܕܢܐ. ܘܣܪܢܐ ܡܘ ܝܥܒܕ ܒܝܬܪܐ؟ ܡܦܠܓ ܠܗ ܬܪܝ ܣܗܡ̈ܐ ܫܘܝܐ. ܝܥܢܝ ܐܢ ܐܘܐ ܣܗܡܐ ܗܘܐ 5، ܐܦ ܐܘܐ ܟܡܐ ܕܗܘܐ 5، ܝܘܪܟܐ ܕܟܠܗ ܝܬܪܐ ܟܡܐ ܒܗܘܐ؟ 10. واضح؟ ܦܐ ܒܐܬܚ ܒܥܐ ܝܘܪܟܐ ܕܗܐ ܘܠܡܕ. ܕܠܐ ܕܝܕܥܢ ܝܘܪܟܐ ܕܗܐ ܘܠܡܕ، ܡܡܛܢ ܗܐ ܘܡܝܡ. ܡܡܛܝ ܢܘܩܙܐ ܗܐ ܘܡܝܡ ܒܬܪܝܨܐ. ܛܪܨ ܠܢ ܡܬܠܬܐ. ܐܘܐ ܡܬܠܬܐ، ܗܐ، ܕܠܬ ܡܝܡ ܗܐ. ܐܘܐ ܡܬܠܬܐ ܕܠܬ ܡܝܡ ܗܐ. ܡܨܚ ܝܕܥܚ ܝܘܪܟܐ ܕܗܐ ܘܡܝܡ ܡܢ ܕܝܗ، ܡܨܚ ܝܕܥܚ ܠܗ. ܗܐ ܘܡܝܡ ܡܘܕܝ ܝܠܗ؟ ܝܠܗ ܦܠܓܐ ܕܩܛܪܐ ܓܘ ܕܐܝܐ ܚܘܕܪܐ. ܡܢ ܢܘܩܙܬܐ ܕܩܢܛܪܘܢ ܗܠ ܚܘܕܪܐ ܡܘ ܩܪܚ ܠܗ؟ ܦܠܓܐ ܕܩܛܪܐ. زين، ܐܝܬܠܢ ܚܕ ܦܠܓܐ ܕܩܛܪܐ ܐܚܪܢܐ ܓܘ ܚܘܕܪܐ؟ ܗܐ. ܐܝܢܝ ܝܠܗ؟ ܡܝܡ ܒܝܬ. ܐܝܐ ܡܝܡ ܒܝܬ. ܐܦ ܐܘ ܟܠܗ ܡܘܕܝ ܝܠܗ؟ ܦܠܓܐ ܕܩܛܪܐ. إذن ܡܝܡ ܒܝܬ ܐܘ ܗܐ ܘܡܝܡ ܫܘܐ ܝܠܗ ܡܝܡ ܒܝܬ، ܣܒܒ ܦܠܓܐ ܕܩܛܪܐ ܕܚܘܕܪܐ ܝܠܗ ܬܪܝ. زين، ܡܨܝܢ ܝܕܥܢ ܝܘܪܟܐ ܕܡܝܡ ܒܝܬ ܟܡܐ ܝܠܗ؟ ܗܐ، ܬܪܝ ܣܗܡ̈ܐ ܝܠܗ، ܚܕ ܣܗܡܐ ܒܝܬ ܕܠܬ ܝܠܗ ܬܪܝ، ܕܠܬ ܡܝܡ ܝܠܗ ܬܠܬܐ. إذن ܡܝܡ ܒܝܬ ܫܘܐ ܝܠܗ ܒܝܬ ܕܠܬ، ܝܬܪ ܕܠܬ ܡܝܡ. ܒܝܬ ܕܠܬ ܝܘܪܟܐ ܕܝܗ ܬܪܝ ܝܠܗ، ܝܬܪ ܕܠܬ ܡܝܡ ܝܘܪܟܐ ܕܝܗ ܬܠܬܐ ܝܠܗ، ܫܘܐ ܝܠܗ ܚܡܫܐ. إذن ܐܘܐ ܩܛܪܐ ܒܝܬ ܡܝܡ ܡܢ ܩܢܛܪܘܢ ܗܠ ܒܝܬ، ܐܘܐ ܦܠܓܐ ܕܩܛܪܐ ܝܠܗ، ܦܠܓܐ ܕܩܛܪܐ ܒܝܬ ܡܝܡ ܫܘܐ ܝܠܗ ܟܡܐ؟ ܚܡܫܐ. إذن ܐܦ ܐܘܐ ܗܐ ܘܡܝܡ ܟܡܐ ܒܗܘܐ؟ ܚܡܫܐ. ܒܗܘܝܐ ܗܐ ܘܡܝܡ ܫܘܐ ܝܠܗ ܚܡܫܐ. إذن ܕܐ ܝܠܗ ܝܥܢܝ ܐܘܐ ܝܠܗ ܚܡܫܐ. ܬܐ ܐܬܚ ܓܘ ܕܐܘܐ ܡܬܠܬܐ ܗܕܝܐ، ܓܘ ܕܐܘܐ ܡܬܠܬܐ. ܚܙܝܐ ܝܬܘܢ ܠܐܘܐ ܡܬܠܬܐ؟ ܗܐ، ܐܗܐ، ܐܘܐ. ܕܐܡܪܚ ܓܘ ܡܬܠܬܐ، ܓܘ ܡܬܠܬܐ، ܒܝܬ ܗܐ ܘܡܝܡ، ܡܨܚ ܡܦܠܚܚ ܩܢܘܢܐ ܕܦܝܬܓܘܪܣ. ܬܡܐ ܐܝܐ ܙܘܝܬܐ ܙܩܝܦܬܐ ܝܠܗ، إذن ܐܦ ܐܝܐ ܡܘ ܒܗܘܝܐ؟ ܙܩܝܦܬܐ. ܐܘܐ ܡܘܕܝ ܝܠܗ بالنسبة ܗܐ ܘܡܝܡ، ܡܘܕܝ ܝܠܗ بالنسبة ܠܐܘܐ ܡܬܠܬܐ؟ ܝܠܗ ܝܬܪܐ. ܝܬܪܐ ܕܐܘܐ ܡܬܠܬܐ ܙܩܝܦܐ ܕܝܠܗ ܙܩܝܦܐ ܓܘ ܕܠܬ. ܐܘܐ ܡܬܠܬܐ ܕܠܬ ܗܐ ܘܡܝܡ ܙܩܝܦܐ ܝܠܗ ܓܘ ܕܠܬ. ܐܘܐ ܡܘܕܝ ܝܠܗ بالنسبة ܠܙܘܝܬܐ ܕܕܠܬ؟ ܝܠܗ ܝܬܪܐ. ܐܢܐ ܬܪܝ ܠܥܠ ܙܩܝܦܐ ܝܠܗ. ܡܦܠܚܚ ܩܢܘܢܐ ܕܦܝܬܓܘܪܣ ܬܐ ܡܦܠܛܚ ܝܘܪܟܐ ܕܗܐ ܘܕܠܬ ܟܡܐ ܝܠܗ. إذن ܡܘ ܒܐܡܪܚ؟ ܕܐܡܪܚ ܝܬܪܐ، ܡܪܒܥܐ ܕܝܬܪܐ، ܗܐ ܘܡܝܡ ܡܪܒܥܐ، ܫܘܐ ܝܠܗ ܗܐ ܘܕܠܬ ܡܪܒܥܐ، ܝܬܪ ܕܠܬ ܡܝܡ ܡܪܒܥܐ. ܗܐ ܘܡܝܡ ܡܪܒܥܐ ܝܥܢܝ ܚܡܫܐ ܡܪܒܥܬܐ، ܫܘܐ ܗܐ ܘܕܠܬ ܐܚܢܝ ܒܥܝܚ ܡܦܠܛܚ ܠܗ ܡܪܒܥܐ، ܝܬܪ ܕܠܬ ܡܝܡ، ܡܢ ܕܠܬ ܗܠ ܡܝܡ ܟܡܐ ܝܠܗ؟ ܬܠܬܐ ܡܪܒܥܐ. ܦܝܫܐ 25 ܫܘܐ ܗܐ ܘܕܠܬ ܡܪܒܥܬܐ ܝܬܪ ܬܫܥܐ. ܦܪܩܚ ܡܢ ܬܫܥܐ، ܒܨܪ ܬܫܥܐ ܬܪܘܝ ܨܘܒ̈ܐ. ܦܝܫܐ ܠܘܟ ܗܐ ܘܕܠܬ ܡܙܘܪܐ ܬܘܩܠܬܐ، ܫܘܐ 25 ܒܨܪ ܬܫܥܐ ܝܠܗ 16. ܫܩܠܚ ܥܩܪܐ ܡܪܒܥܐ ܕܠܗ ܬܪܘܝ ܨܘܒ̈ܐ ܩܕ ܦܪܩܚ ܡܢ ܡܪܒܥܐ. ܦܦܝܫܐ ܠܝ ܝܘܪܟܐ ܕܗܐ ܘܕܠܬ ܫܘܐ ܥܩܪܐ ܕ16، ܐܪܒܥܐ. ܐܪܒܥܐ ܚܕܝܘܬ̈ܐ ܡܢ ܗܐ ܘܗܠ ܕܠܬ. ܐܢܐ ܠܐ ܒܥܝܢ ܗܐ ܘܕܠܬ، ܐܢܐ ܒܥܝܢ ܐܝܢܝ؟ ܗܐ ܘܠܡܕ. زين، ܩܕ ܡܦܠܛܢ ܝܘܪܟܐ ܕܗܐ ܘܠܡܕ، ܡܘ ܒܐܡܪܢ؟ ܕܠܬ ܡܘܕܝ ܝܠܗ بالنسبة ܠܗܐ ܘܠܡܕ؟ ܕܠܬ ܡܦܠܓܢܐ ܝܠܗ ܠܗܐ ܘܠܡܕ، ܠܝܬܪܐ ܗܐ ܘܠܡܕ. ܠܐ ܡܘܕܝ ܝܠܗ ܡܦܠܓܢܬܐ ܠܝܬܪܐ ܗܐ ܘܠܡܕ؟ ܣܒܒ ܐܡܝܪܢܝ ܩܛܪܐ ܒܝܬ ܓܡܠ ܝܗܘܐ ܥܡܘܕܝܐ ܥܠ ܝܬܪܐ، ܘܓܘ ܢܦܣܐ ܕܥܕܘܢܐ ܝܗܘܐ ܣܪܢܐ ܕܗܐ ܘܠܡܕ. ܒܝܬ ܓܡܠ ܝܗܘܐ ܥܡܘܕܝܐ ܒܘܫ ܕܐܘܐ ܝܬܪܐ ܗܐ ܘܠܡܕ، ܘܝܗܘܐ ܣܪܢܐ ܕܠܗܐ ܘܠܡܕ. إذن مادام ܝܠܗ ܣܪܢܐ، ܣܪܢܐ ܡܘ ܝܥܒܕ ܒܝܬܪܐ؟ ܡܦܠܓ ܠܗ ܬܪܝ ܣܗܡ̈ܐ ܫܘܝ̈ܐ. ܝܥܢܝ ܗܐ ܘܕܠܬ ܫܘܐ ܝܠܗ ܕܠܬ ܠܡܕ. ܗܐ ܘܕܠܬ ܫܘܐ ܝܠܗ ܕܠܬ ܠܡܕ ܘܫܘܐ ܝܠܗ ܬܪܝ ܐܪܒܥܐ. ܐܢܐ ܒܥܝܢ ܝܘܪܟܐ ܕܗܐ ܘܠܡܕ، ܗܐ ܘܠܡܕ ܫܘܐ ܝܠܗ ܗܐ ܘܕܠܬ ܝܬܪ ܕܠܬ ܠܡܕ ܘܫܘܐ ܝܠܗ ܐܪܒܥܐ ܝܬܪ ܐܪܒܥܐ ܘܬܡܢܝܐ. إذن ܝܘܪܟܐ ܕܗܐ ܘܠܡܕ ܕܐܘܐ ܝܬܪܐ ܝܠܗ ܬܡܢܝܐ ܚܕܝܘܬ̈ܐ. ܐܘ ܡܨܝܬܘܢ ܐܡܪܝܬܘܢ ܡܐܟ ܕܫܩܝܠܐ ܓܘ ܟܬܒܐ ܝܠܗ ܬܪܝ ܓܗ̈ܐ ܒܝܬ ܗܐ ܘܕܠܬ. ܝܥܢܝ ܬܪܝ ܒܝܬ ܐܪܒܥܐ، ܐܘ ܐܪܒܥܐ ܝܬܪ ܐܪܒܥܐ نفس ܡܢܕܝ ܝܠܗ. ܒܐܬܚ ܫܩܠܚ ܕܘܪܫܐ ܠܐܘܐ ܛܘܦܣܐ. ܫܩܠܚ ܕܘܪܫܐ ܕܚܡܫܐ. ܐܝܬܠܢܝ ܕܘܪܫܐ ܕܐܫܬܐ ܬܪܝ، ܦܪܥܐ 230، ܫܘܐܠܐ ܕܚܡܫܐ. ܐܫܟܚ ܝܘܪܟܐ ܕܟܠ ܩܛܥܐ ܬܪܝܨܐ ܡܩܘܪܒܢܐ ܠܩܘܪܒܐ ܕ10. ܐܢ ܣܢܩܬ ܡܩܪܒܬ ܠܗ. ܒܥܐ ܡܢܢ ܫܘܐܠܐ ܕܚܡܫܐ ܪܝܫ ܨܕܐ، ܝܘܪܟܐ ܕܪܝܫ ܨܕܐ. طبعا ܚܘܕܪܐ ܕܝܢ ܐܝܐ ܝܠܗ. ܐܟܐ ܐܝܬܠܝ ܢܘܩܙܬܐ ܡܝܡ. ܐܘܐ ܡܝܡ ܛܝܬ ܝܠܗ ܦܠܓܐ ܕܩܛܪܐ ܕܚܘܕܪܐ. ܗܪ ܗܕܟ ܐܝܬܠܝ ܝܬܪܐ ܨܕܐ ܪܝܫ. ܘܐܝܐ ܐܝܬܠܝ ܢܘܩܙܬܐ ܢܘܢ. ܐܟܐ ܛܝܬ ܢܘܢ ܬܡܢܝܐ ܝܠܗ. ܢܘܢ ܡܝܡ ܝܘܪܟܐ ܕܝܗ ܚܡܫܐ ܝܠܗ. ܐܝܐ ܙܘܝܬܐ ܙܩܝܦܬܐ ܝܠܗ. ܬܐ ܐܬܚ ܕܐܡܪܚ، ܬܐ ܕܡܦܠܛܚ ܝܘܪܟܐ ܒܥܐ ܝܘܪܟܐ ܕܪܝܫ ܨܕܐ، ܒܥܐ ܝܘܪܟܐ ܕܐܘܐ ܝܬܪܐ. ܪܝܫ ܨܕܐ، ܝܘܪܟܐ ܕܝܗ ܟܡܐ ܝܠܗ؟ ܐܘܐ ܡܝܡ ܛܝܬ ܐܡܪܢ ܝܠܗ ܦܠܓܐ ܕܩܛܪܐ. ܡܨܚ ܡܦܠܛܚ ܠܗ ܝܘܪܟܐ ܕܐܘܐ ܦܠܓܐ ܕܩܛܪܐ؟ ܗܐ، ܬܪܝ ܣܗܡܐ ܝܠܗ، 8 ܝܬܪ 5، 13. ܐܝܬܠܢ ܚܕ ܦܠܓܐ ܕܩܛܪܐ ܐܚܪܢܐ ܡܨܚ ܪܫܡܚ ܠܗ، ܐܝܢܝ ܝܠܗ؟ ܡܢܛܚ ܨܕܐ ܒܡܝܡ. ܐܦ ܗܘ ܡܘ ܦܝܫ ܠܗ؟ ܦܠܓܐ ܕܩܛܪܐ. ܘܐܘܐ ܐܡܪܢ ܦܠܓܐ ܕܩܛܪܐ ܝܠܗ. ܐܢܐ ܦܠܓܐ ܕܩܛܪܐ ܕܚܘܕܪܐ ܟܠܗ ܡܘ ܗܘܝ؟ ܫܒܥܝ ܥܡܝܨܐ. ܝܥܢܝ ܐܢ ܝܠܗ ܝܘܪܟܐ ܕܛܝܬ ܡܝܡ 13، ܐܦ ܨܕܐ ܡܝܡ ܟܡܐ ܒܗܘܐ؟ 13. ܐܝܕܢ ܩܕܡ ܟܠ ܡܢܕܝ ܡܡܛܝ ܨܕܐ ܘܡܝܡ ܒܬܪܝܨܐ. ܦܐܫ ܦܠܓܐ ܕܩܛܪܐ ܕܚܘܕܪܐ. ܡܕܡ ܦܝܫ ܠܗ ܦܠܓܐ ܕܩܛܪܐ ܕܚܘܕܪܐ، ܐܝܕܢ ܨܕܐ ܡܝܡ، ܐܘܐ ܦܠܓܐ ܕܩܛܪܐ، ܫܘܐ ܝܠܗ ܦܠܓܐ ܕܩܛܪܐ ܐܚܪܢܐ ܛܝܬ ܡܝܡ. ܣܒܒ ܦܠܓܐ ܕܩܛܪܐ ܡܘ ܗܘܝ؟ ܟܠܗ ܥܡܝܨܐ. ܐܝܕܢ ܨܕܐ ܡܝܡ ܐܦ ܗܘ ܫܘܐ ܝܠܗ ܦܚܠܬܐ 13. ܡܐܝܟܐ ܐܬܐ ܠܢ؟ لأن 8 ܝܬܪ 5 ܦܠܛܐ 13. لأن ܛܝܬ ܡܝܡ 8 ܝܬܪ 5 ܗܘ ܦܠܛܐ ܠܝ 13، ܦܐܦ ܗܘ 13 ܝܠܗ. ܬܐܬܚ ܕܝܗ ܫܩܠܚ ܐܘܐ ܡܬܠܬܐ، ܡܨܚ ܝܕܥܚ ܡܢ ܕܝܗ ܝܘܪܟܐ ܕܨܕܐ ܢܘܢ. ܐܢ ܐܬܐ ܠܝ ܨܕܐ ܢܘܢ ܟܡܐ ܝܠܗ، ܡܨܢ ܝܕܥܢ ܝܘܪܟܐ ܕܐܘܐ ܝܬܪܐ ܟܠܗ ܟܡܐ ܝܠܗ. ܬܕ ܡܦܠܛܢ ܝܘܪܟܐ ܕܨܕܐ ܢܘܢ، ܫܩܠܢ ܐܘܐ ܡܬܠܬܐ. ܐܘܐ ܡܬܠܬܐ ܙܩܝܦܐ ܝܠܗ، ܐܝܟܐ ܝܠܗ ܙܩܝܦܐ؟ ܐܟܐ ܓܘ ܢܘܢ. ܐܝ ܓܘܬܐ ܢܘܢ ܙܩܝܦܬܐ ܝܠܗ، ܦܐܦ ܐܝ ܓܘܬܐ ܐܚܪܬܐ ܡܘ ܒܗܘܝܐ؟ ܙܩܝܦܬܐ. ܐܝܢܝ ܝܠܗ ܝܬܪܐ بالنسبة ܠܐܘܐ ܡܬܠܬܐ ܨܕܐ ܢܘܢ ܡܝܡ؟ ܐܘܐ ܝܠܗ ܝܬܪܐ ܨܕܐ ܡܝܡ. بالنسبة ܠܐܘܐ ܡܬܠܬܐ ܨܕܐ ܢܘܢ ܡܝܡ، ܕܝܫ ܩܠܚ ܡܬܠܬܐ ܨܕܐ ܢܘܢ ܡܝܡ. ܕܐܡܪܚ ܓܘ ܡܬܠܬܐ ܨܕܐ ܢܘܢ ܡܝܡ، ܐܝܬܠܢ ܙܩܝܦܐ ܝܠܗ ܐܝܟܐ؟ ܓܘ ܢܘܢ. ܡܪܒܥܐ ܕܝܬܪܐ ܫܘܐ ܝܠܗ ܡܪܒܥܐ، ܟܘܢܫܐ ܕܡܪܒܥܐ ܕܐܠܥܐ ܙܩܝܦܐ. ܐܝܢܝ ܝܠܗ ܝܬܪܐ ܐܡܪܢܝ؟ ܨܕܐ ܡܝܡ ܡܪܒܥܬܐ ܫܘܐ ܝܠܗ ܐܠܥܐ ܙܩܝܦܐ ܨܕܐ ܢܘܢ ܡܪܒܥܐ ܝܬܪ ܢܘܢ ܡܝܡ ܡܪܒܥܬܐ. ܨܕܐ ܡܝܡ ܕܝܢ ܦܘܠܛܐ ܠܢ ܟܡܐ ܝܠܗ؟ 13 ܡܪܒܥܐ. ܨܕܐ ܢܘܢ ܐܚܢܝ ܒܥܝܚ ܡܦܠܛܚ ܠܗ، ܦܒܨܠܝܐ ܨܕܐ ܢܘܢ ܡܪܒܥܬܐ ܝܬܪ ܢܘܢ ܡܝܡ ܟܡܐ ܝܗܘܐ ܝܘܪܟܐ ܕܝܗ؟ 5 ܡܪܒܥܐ. 13 ܡܪܒܥܐ ܝܠܗ 169. ܫܘܐ ܝܘܪܟܐ ܕܨܕܐ ܢܘܢ ܐܚܢܝ ܒܥܝܚ ܡܦܠܛܚ ܠܗ، ܝܬܪ 5 ܡܪܒܥܐ 25. ܦܪܩܢ ܡܢ 25، ܒܨܪ 25 ܬܪܘܝ ܨܘܦ̈ܐ. ܦܦܠܛܐ ܠܝ 9 ܒܨܪ 5 4، 6 ܒܨܪ 2 4، ܚܕ ܒܨܠܝܐ ܫܘܐ، 25 ܒܨܪ 25 ܓܕܡܐ، ܦܦܝܫܐ ܠܝ ܨܕܐ ܢܘܢ ܡܪܒܥܬܐ. ܐܠܐ ܒܝܢ ܨܕܐ ܢܘܢ ܒܝܢ ܦܪܩܢ ܡܢ ܡܪܒܥܐ، ܫܩܠܢ ܥܩܪܐ ܡܪܒܥܐ ܐܝܬܠܗ ܬܪܘܝ ܨܘܒ̈ܐ، ܥܩܪܐ ܡܢ ܡܪܒܥܐ ܒܐܙܠ، ܝܘܪܟܐ ܕܨܕܐ ܢܘܢ ܫܘܐ ܥܩܪܐ ܕ144 ܝܠܗ 12، لأن 12 ܒ12 ܦܠܛܐ ܠܝ 144. ܨܕܐ ܢܘܢ ܦܠܛ ܠܗ ܝܘܪܟܐ ܕܝܗ 12، ܝܠܗ ܦܠܓܐ ܕܝܬܪܐ. ܬܠܐ ܡܘܕܝ ܝܠܗ ܦܠܓܐ ܕܝܬܪܐ؟ ܕܐܡܪܬ ܢܘܢ ܝܠܗ ܡܦܠܓܢܐ ܝܬܪܐ ܨܕܐ ܪܝܫ. ܣܒܒ؟ ܬܐ ܡܘܕܝ ܣܒܒ؟ ܣܒܒ ܗܘ ܐܡܝܪ ܠܝ ܓܘ ܪܘܫܡܐ، ܦܠܓܐ ܕܩܛܪܐ ܛܝܬ ܡܝܡ ܥܡܘܕܝܐ ܝܠܗ ܥܠ ܝܬܪܐ ܨܕܐ ܪܝܫ. ܟܠ ܩܛܪܐ ܥܡܘܕܝܐ ܗܘܐ ܥܠ ܝܬܪܐ، ܡܘܕܝ ܝܠܗ ܓܘ ܢܦܣ ܕܥܕܢܐ؟ ܝܠܗ ܣܪܢܐ ܕܠܐ ܕܐܘܐ ܝܬܪܐ ܨܕܐ ܪܝܫ. ܡܕܡ ܣܪܢܐ ܝܠܗ، ܐܝܕܢ ܣܪܢܐ ܡܘ ܝܥܒܕ ܒܝܬܪܐ؟ ܦܠܓ ܠܗ ܬܪܝ ܣܗܡ̈ܐ ܫܘܝܐ. ܐܝܕܢ ܝܘܪܟܐ ܕܨܕܐ ܪܝܫ ܫܘܐ ܬܪܝ ܒܝܬ ܨܕܐ ܢܘܢ. ܝܥܢܝ ܨܕܐ ܢܘܢ ܦܠܛ ܠܗ 12. ܢܘܢ ܪܝܫ ܟܡܐ ܝܠܗ؟ ܐܦ ܗܝ 12. 12 ܘ12، ܦܚܠܬܐ، 12 ܦܠܛܐ ܬܪܝ ܒܝܬ 12، 24. ܝܘܪܟܐ ܕܐܘܐ ܝܬܪܐ ܨܕܐ ܪܝܫ. ܬܢܝܢܐ ܚܕܐ ܓܗܐ ܚܪܬܐ. ܒܥܐ ܝܘܪܟܐ ܕܐܘܐ ܝܬܪܐ، ܗܘܠܗ ܝܗܒܠܗ ܦܠܓܐ ܕܩܛܪܐ ܡܢ ܛܝܬ ܗܠ ܡܝܡ، ܝܠܗ 13 ܐܢ ܓܡܥܚ ܠܗ ܬܪܘܝ ܣܗܡ̈ܐ. ܒܥܐ ܡܢܝ ܨܕܐ ܪܝܫ، ܐܢܐ ܡܨܝܢ ܦܠܛܢ ܨܕܐ ܢܘܢ. ܦܠܓܐ ܕܝܬܪܐ ܦܠܛܢ. ܐܢ ܐܬܐ ܠܝ ܦܠܓܐ ܕܝܬܪܐ ܟܡܐ ܝܠܗ، ܡܨܝܢ ܝܕܥܢ ܦܠܓܐ ܐܚܪܢܐ ܘܡܓܡܥܢܗ. ܨܕܐ ܡܡܛܚ ܠܗ ܒܡܝܡ، ܡܘ ܦܐܫ ܠܝ؟ ܦܠܓܐ ܕܩܛܪܐ. ܦܠܓܐ ܕܩܛܪܐ ܫܘܐ ܝܠܗ ܦܠܓܐ ܕܩܛܪܐ ܐܚܪܢܐ ܛܝܬ ܡܝܡ، ܐܝܕܢ ܫܘܐ ܝܠܗ ܐܦ ܗܘ 13. ܕܐܡܪܚ ܓܘ ܕܐܘܐ ܡܬܠܬܐ ܙܩܝܦܐ ܓܘ ܢܘܢ، ܡܪܒܥܐ ܕܝܬܪܐ ܫܘܐ ܟܘܢܫܐ ܡܪܒܥܐ ܕܐܠܦ ܙܩܝܦܐ. ܡܢ ܕܐܘܐ ܦܘܠܛ ܠܢܝ ܝܘܪܟܐ ܕܨܕܐ ܢܘܢ ܟܡܐ ܦܠܛ ܠܗ؟ 12. ܢܘܢ ܝܠܗ ܦܠܓܐ ܕܐܘܐ ܝܬܪܐ ܨܕܐ ܪܝܫ. ܐܝܕܢ ܨܕܐ ܪܝܫ ܫܘܐ ܝܠܗ ܬܪܝ ܨܕܐ ܢܘܢ. ܝܥܢܝ ܬܪܝ ܒܝܬ 12، ܦܦܠܛ ܝܘܪܟܐ ܕܝܬܪܐ 24. ܘܦܪܩܚ ܡܢܗ ܕܘܪܫܐ. ܐܬܚ ܗܕܝܐ موضوع ܕ6.3. 6.3 ܐܝܬܠܢ ܡܬܠܬܐ ܘܚܘܕܪܐ. ܦܚܠܬܐ، ܫܩܠܚ ܠܗ ܪܫܐ ܕموضوع ܐܚܪܢܐ. 6.3. ܦܪܬ 232. ܩܪܚ ܠܗ. ܐܝܬܠܢ ܡܚܘܝܢܝܬܐ ܕܣܪܢܐ. ܒܐܡܪܐ ܩܛܥܝ ܣܪܢܐ ܬܠܬܐ ܠܥܐ ܕܡܬܠܬܐ. ܐܝܬܠܢܝ ܡܬܠܬܐ ܓܘ ܚܕ ܢܘܩܙܬܐ. ܣܪܢܐ. ܣܪܢܐ ܡܘܕܝ ܝܠܗ ܐܡܝܪܢ؟ ܣܪܢܐ ܝܗܘܐ ܥܡܘܕܝܐ ܥܠ ܐܠܥܐ. ܗܪ ܗܕܟ ܐܝܬܠܢܝ ܣܪܢܐ ܐܚܪܢܐ ܐܟܐ ܥܡܘܕܝܐ، ܐܝܬܠܢ ܣܪܢܐ ܐܚܪܢܐ ܥܡܘܕܝܐ. ܐܢܐ ܣܪܢܐ ܬܠܬܢܝܗܝ، ܦܚܠܬܐ، ܬܠܬܢܝܗܝ ܣܪܢܐ ܥܡܘܕܝܐ ܝܗܘܝ ܥܠ ܐܠܥܐ. ܬܠܬܢܝܗܝ ܬܦܩܝ ܓܘ ܚܕ ܢܘܩܙܬܐ. ܒܐܡܪܐ ܠܟܠ ܡܬܠܬܐ ܚܕ ܚܘܕܪܐ، ܟܪܟܐ ܒܝܗ ܩܢܛܪܘܢ ܢܘܩܙܐ ܕܩܛܥܬܐ ܕܬܠܬܐ ܣܪܢܐ. ܡܨܚ ܐܘܐ ܡܬܠܬܐ ܡܥܒܪܚ ܚܘܕܪܐ ܓܘ ܪܫܘܬܐ ܕܝܗ، ܦܐ ܐܝܐ ܝܠܗ ܚܘܕܪܐ ܟܪܝܟܬܐ ܒܝܗ، ܩܢܛܪܘܢܐ ܕܝܗ ܝܠܗ ܢܘܩܙܬܐ ܕܬܦܩܬܐ ܕܐܢܐ ܣܪܢܐ، ܕܐܢܐ ܣܪܢܐ ܕܐܠܥܐ. ܣܪܢܐ ܕܐܠܥܐ ܡܢ نقطة ܕܩܢܛܪܘܢ ܗܠ ܐܠܥܐ، ܡܢ نقطة ܕܩܢܛܪܘܢ ܗܠ ܐܠܥܐ ܕܡܬܠܬܐ. ܐܢܐ ܝܠܗ ܣܪܢܐ ܕܐܠܥܐ ܟܪܟܐ ܒܝܗ ܚܕ ܚܘܕܪܐ. ܐܝܬܠܢ ܡܚܘܝܢܝܬܐ ܐܚܪܬܐ، ܡܚܘܝܢܝܬܐ ܕܕܡܝܘܬܐ، ܗܘ ܒܐܡܪܐ ܩܛܥܝ ܬܠܬܐ ܪܡܘܝܬ̈ܐ ܕܡܬܠܬܐ ܓܘ ܚܕ ܢܘܩܙܬܐ. ܐܢ ܐܝܬܠܝ ܡܬܠܬܐ، ܗܪ ܝܠܗ ܦܪܬ 232، ܡܚܘܝܢܝܬܐ ܕܪܡܘܬܐ ܐܝܬܠܢ. ܐܢ ܗܘܐ ܠܝ ܚܕ ܡܬܠܬܐ، ܪܡܘܝܬ̈ܐ ܕܝܗ، ܪܡܘܬܐ ܡܬܠܬܐ ܝܗܘܝܐ ܡܢ ܪܫܐ ܗܠ ܐܠܥܐ، ܐܘ ܙܩܝܦܐ ܝܗܘܐ، ܐܦ ܐܟܐ ܡܢ ܪܫܐ ܗܠ ܐܠܥܐ ܘܙܩܝܦܐ، ܐܦ ܐܟܐ ܡܢ ܪܫܐ ܗܠ ܐܠܥܐ ܘܙܩܝܦܐ. ܒܐܡܪܐ ܩܛܥܝ ܪܡܘܝܬ̈ܐ، ܬܠܬܐ ܪܡܘܝܬ̈ܐ ܐܝܬܠܗ ܡܬܠܬܐ، ܩܛܥܝ ܚܕܕܐ ܓܘ ܚܕ ܢܘܩܙܬܐ. ܐܝܐ ܡܚܘܝܢܝܬܐ ܕܪܡܘܝܬ̈ܐ. ܗܪ ܗܕܟ ܐܝܬܠܢܝ ܫܩܠܚ ܬܠܬܐ، ܡܚܘܝܢܝܬܐ ܕܬܪܝܨܐ ܡܨܥܝܐ، ܐܝܐ ܪܒܐ مهم ܝܠܗ، ܬܠܬܐ ܡܦܠܚܬܐ ܕܡܚܘܝܢܘܬܐ ܕܬܪܝܨܐ ܡܨܥܝܐ. ܦܪܬ 233. ܐܝܬܠܢܝ ܛܘܦܣܐ، ܐܫܟܚ ܝܘܪܟܐ ܕܟܠ ܡܨܥܐ. ܐܫܟܚ ܝܘܪܟܐ ܕܟܠ ܡܨܥܐ. ܐܝܬܠܢܝ ܐܘܐ ܡܬܠܬܐ. ܟܦ، ܡܝܡ، ܠܡܕ، ܐܝܬܠܗ ܡܨܥܝܐ، ܐܝܬܠܢܝ ܒܝܬ، ܡܝܡ، ܐܝܬܠܢ ܡܨܥܝܐ، ܐܘܐ، ܘܐܝܬܠܢ ܡܨܥܝܐ، ܟܠܝܗܝ ܬܦܩܝ ܓܘ ܚܕ ܢܘܩܙܬܐ ܕܛܝܬ. ܡܨܥܝܐ ܡܘ ܥܒܕܝ ܒܐܠܥܐ؟ ܡܦܠܓܝ ܠܗ ܠܬܪܝ ܣܗܡܐ ܫܘܝܐ ܐܠܥܐ. ܐܝܬܠܢ ܝܘܪܟܐ ܕܐܘܐ 2، ܐܘܐ 1.5، ܐܘܐ 2.2. زين، ܡܘܕܝ ܝܠܗ ܡܨܥܝܐ؟ ܡܨܥܝܐ ܝܐܬܐ ܠܘܟ ܡܢ ܪܫܐ ܕܡܬܠܬܐ ܗܠ ܦܠܓܐ ܕܐܠܥܐ. ܡܢ ܪܫܐ ܕܡܬܠܬܐ ܗܠ ܦܠܓܐ ܕܐܠܥܐ. ܐܘܐ ܐܠܥܐ ܟܦ ܡܝܡ ܡܘ ܝܥܒܕ ܐܒܗ ܕܝܗ ܐܘܐ ܡܨܥܝܐ ܠܡܕ ܓܡܠ؟ ܝܥܒܕ ܠܗ ܬܪܝ ܦܠܓܐ ܫܘܝܐ. ܗܪ ܗܕܟ ܡܢ ܪܫܐ ܕܡܬܠܬܐ ܗܠ ܦܠܓܐ ܕܐܠܥܐ ܠܡܕ ܡܝܡ، ܐܘܐ ܐܠܥܐ ܬܪܝܢܐ ܝܠܗ. ܐܘܐ ܡܨܥܝܐ ܟܦ ܢܘܢ ܡܘ ܝܥܒܕ ܒܐܘܐ ܐܠܥܐ ܬܪܝܢܐ ܡܢ ܡܬܠܬܐ؟ ܦܠܓ ܠܗ ܬܪܝ ܣܗܡܐ ܫܘܝܐ. ܝܥܢܝ ܚܙܝܐ ܝܬܘܢ ܡܘܬܒܠܢ ܬܪܝ ܫܘܝܐ، ܐܟܐ ܬܪܝ ܚܛ̈ܐ، ܬܪܝ ܚܛ̈ܐ، ܝܥܢܝ ܠܡܕ ܢܘܢ ܫܘܐ ܠܗ ܢܘܢ ܡܝܡ. ܗܪ ܗܕܟ ܐܘܐ ܡܨܥܝܐ ܝܠܗ ܡܝܡ ܒܝܬ، ܡܨܥܝܐ ܝܠܗ ܕܠܐ ܕܝܢܝ ܠܥܬܠܝܬܝܐ ܠܡܕ ܟܦ، ܥܒܝܕܐ ܠܗ ܬܪܝ ܣܗܡ̈ܐ ܫܘܝܐ. ܡܘܕܝ ܝܠܗ ܒܐܡܪܐ ܠܢܝ ܡܥܝܪܢܘܬܐ؟ ܗܘ ܒܐܡܪܐ ܩܛܥܝ ܬܪܝܣܐ ܡܨܥܝ̈ܐ ܡܬܠܬܐ ܓܘ ܚܕ ܢܘܩܙܬܐ ܘܕܘܙ ܟܠܝܗܝ ܩܛܥܝ ܚܕܕܐ، ܐܘܐ ܡܨܥܝܐ ܝܠܗ، ܐܘܐ ܡܨܥܝܐ ܝܠܗ، ܐܘܐ ܡܨܥܝܐ ܝܠܗ، ܩܛܥܝ ܚܕܕܐ ܓܘ ܚܕ ܢܘܩܙܬܐ. ܢܘܩܙܬܐ ܕܩܛܥܬܐ ܕܬܪܝܣܐ ܡܨܥܝ̈ܐ، ܦܠܓ ܟܠ ܬܪܝܣܐ ܡܨܥܐ ܒܚܡܘܬܐ ܕ1 ܠ2. ܝܥܢܝ ܐܝܐ ܢܘܩܙܬܐ ܕܬܦܩܝ ܬܠܬܢܐ ܡܨܥܝ̈ܐ ܓܘܗ ܕܝܗ، ܡܘ ܝܗܒܬ ܒܟܠ ܡܨܥܐ؟ ܝܥܢܝ ܐܘܐ ܡܨܥܐ ܝܠܗ ܠܡܕ ܓܡܠ، ܐܢ ܦܠܓ ܠܗ ܬܪܝ ܣܗܡ̈ܐ ܠܚܕ، ܝܥܢܝ ܚܕ ܣܗܡܐ ܒܘܫ ܝܪܝܟܐ ܝܗܒܐ ܡܢ ܕܗܘ ܐܚܪܢܐ ܒܬܪܝ ܓܗ̈ܐ. ܝܥܢܝ ܐܢ ܝܠܗ ܐܘܐ ܚܕ ܘܦܠܓܐ، ܐܘܐ ܟܡܐ ܕܗܘܐ؟ ܬܪܝ ܒܬ ܚܕ ܘܦܠܓܐ، ܝܥܢܝ ܦܠܛܝ ܬܠܬܐ. ܚܫܒܢ واضح ܝܠܗ. ܒܥܝܐ ܕܝܗ ܡܢܝ ܝܘܪܟܐ ܕܟܠ ܡܨܥܝܐ، ܒܥܝܐ ܝܘܪܟܐ ܕܟܦ ܢܘܢ. ܬܕ ܡܦܠܛܚ ܝܘܪܟܐ ܕܟܦ ܢܘܢ، لازم ܝܕܥܚ ܝܘܪܟܐ ܕܛܝܬ ܢܘܢ ܟܡܐ ܝܠܗ. ܐܟܐ ܟܦ ܛܝܬ ܝܠܗ ܬܪܝ، ܛܝܬ ܢܘܢ ܟܡܐ ܕܗܘܐ؟ ܦܠܓܐ ܕܟܦ ܛܝܬ. ܒܥܝܢ ܡܦܠܛܢ ܝܘܪܟܐ ܕܟܦ ܢܘܢ ܡܨܥܐ. ܟܡܐ ܣܗܡܐ ܝܠܗ؟ ܬܪܝ ܣܗܡܐ. ܟܦ ܛܝܬ ܦܚܠܬܐ ܬܪܝ ܝܠܗ. ܛܝܬ ܢܘܢ ܟܡܐ ܕܗܘܐ؟ ܛܝܬ ܢܘܢ ܫܘܐ ܝܠܗ ܦܠܓܐ ܕܟܦ ܛܝܬ. ܠܡܘ؟ لأن ܐܡܪܢܝ ܟܠ ܢܘܩܙܬܐ، ܐܝܐ ܕܬܦܩܬܐ ܕܬܠܬܢܐ ܡܨܥܐ، ܡܘ ܥܒܕܐ ܒܟܠ ܡܨܥܐ؟ ܡܦܠܓܐ ܠܗ ܒܚܡܘܬܐ ܟܡܐ؟ 1 ܠ2. ܦܐ ܐܘܐ ܟܦ ܛܝܬ ܒܘܫ ܝܪܝܟܐ ܝܠܗ ܡܢ ܛܝܬ ܢܘܢ، إذن ܐܘܐ ܬܪܝ ܝܠܗ، ܦܐ ܐܘܐ ܦܠܓܐ ܕܐܘܐ ܝܪܝܟܐ ܒܬ ܗܘܐ. ܐܘ ܣܗܡܐ ܐܚܪܢܐ ܡܢ ܡܨܥܐ، ܟܦ ܢܘܢ ܝܠܗ ܡܨܥܐ. طلاب، ܟܦ ܢܘܢ ܝܠܗ ܡܨܥܐ. ܟܦ ܢܘܢ، ܒܥܝܢ ܦܠܛܢ ܝܘܪܟܐ ܕܝܗ. ܐܝܬܠܝ ܟܦ ܗܠ ܛܝܬ ܬܪܝ ܝܠܗ. ܒܥܝܢ ܝܕܥܢ ܡܢ ܛܝܬ ܗܠ ܢܘܢ ܟܡܐ ܝܠܗ، ܬܕ ܡܓܡܥܢ ܠܗ ܦܠܛܐ ܠܝ ܝܘܪܟܐ ܕܟܠܗ ܡܨܥܐ. ܐܘܐ ܣܗܡܐ ܒܘܫ ܙܥܘܪܐ ܝܠܗ ܡܐܘܐ، إذن ܐܘܐ 1 ܠ2 ܝܠܗ. ܝܥܢܝ ܐܘ ܣܗܡܐ ܙܥܘܪܐ ܦܠܓܐ ܕܗܘ ܣܗܡܐ ܓܘܪܐ ܝܠܗ. ܐܢ ܝܗܒܠܘܟ بالعكس، ܝܗܒܠܘܟ ܗܘ ܙܥܘܪܐ ܒܥܝܬ ܡܦܠܛܬ ܗܘ ܓܘܪܐ، ܗܘ ܓܘܪܐ ܬܪܝ ܓܗ̈ܐ ܠܗܘ ܙܥܘܪܐ ܝܠܗ. ܚܫܒܢ واضح ܝܠܗ. إذن ܛܝܬ ܢܘܢ ܝܠܗ ܦܠܓܐ ܕܐܘܐ ܟܦ ܛܝܬ. إذن ܛܝܬ ܢܘܢ ܫܘܐ ܦܠܓܐ ܒܝܬ ܟܦ ܛܝܬ ܝܠܗ ܬܪܝ، ܓܕܡܝ ܬܪܝ ܡܢ ܬܪܝ ܦܐ ܦܠܛܐ ܚܕ. إذن ܝܘܪܟܐ ܕܛܝܬ ܢܘܢ ܟܡܐ ܦܠܝܛ ܠܗ؟ ܚܕ. ܒܥܝܢ ܡܦܠܛܢ ܟܦ ܢܘܢ، ܡܨܥܐ ܟܦ ܢܘܢ ܫܘܐ ܟܦ ܛܝܬ ܝܬܪ ܛܝܬ ܢܘܢ. ܘܫܘܐ ܝܠܗ ܬܪܝ ܝܬܪ ܚܕ، ܬܠܬܐ. ܝܘܪܟܐ ܕܝܗ ܐܘܐ ܟܦ ܢܘܢ ܟܡܐ ܝܠܗ؟ ܬܠܬܐ. ܗܪ ܗܕܟ ܕܐܬܚ ܡܦܠܛܚ ܝܘܪܟܐ ܕܒܝܬ ܡܝܡ. ܒܝܬ ܡܝܡ. ܒܝܬ ܡܝܡ، ܐܢ ܚܝܪܚ ܗܘ ܝܗܒܠܢ ܝܘܪܟܐ ܕܡܝܡ ܛܝܬ 2.2. ܡܨܝܢ ܝܕܥܢ ܒܝܬ ܛܝܬ ܟܡܐ ܝܠܗ؟ ܗܘ ܣܗܡܐ ܐܚܪܢܐ ܡܢ ܕܐܘܐ ܡܨܥܐ ܟܡܐ ܝܠܗ؟ ܗܐ. ܐܘ ܣܗܡܐ ܒܘܫ ܙܥܘܪܐ ܝܠܗ ܡܢ ܕܐܘܐ. إذن ܐܘ ܣܗܡܐ ܒܝܬ ܛܝܬ ܝܠܗ ܦܠܓܐ ܕܐܘܐ ܣܗܡܐ ܐܚܪܢܐ ܛܝܬ ܡܝܡ. لأن ܐܝܐ ܢܘܩܙܬܐ ܕܢܦܠܐ ܓܘ ܦܠܓܐ ܕܡܨܥܝܐ، ܡܘ ܥܒܕܐ ܒܡܨܥܝܐ؟ ܡܦܠܓܐ ܠܗ ܠܦܚܡܘܬܐ 2 ܠ1. ܝܥܢܝ ܐܘ ܙܥܘܪܐ ܦܠܓܐ ܕܗܘ ܓܘܪܐ ܝܠܗ. ܗܘ ܓܘܪܐ ܬܪܝ ܓܗ̈ܐ ܠܗܘ ܙܥܘܪܐ ܝܠܗ. ܡܨܬ ܗܕܟܐ ܫܩܠܬ ܠܗ. ܦܐ ܒܝܬ ܛܝܬ لازم ܦܠܛܢܐ، ܒܝܬ ܛܝܬ ܝܠܗ ܦܠܓܐ ܕܛܝܬ ܡܝܡ. ܒܝܬ ܛܝܬ ܫܘܐ ܦܠܓܐ ܒܝܬ ܝܘܪܟܐ ܕܛܝܬ ܡܝܡ ܟܡܐ ܝܠܗ؟ 2.2. ܐܝܬ ܓܕܡܬܐ ܥܠ ܬܪܝ ܚܕ، ܥܠ ܬܪܝ 1.1. إذن ܒܝܬ ܛܝܬ ܝܠܗ 1.1. ܕܝܠܝ ܒܝܬ ܛܝܬ ܝܠܗ 1.1. ܒܥܝܢ ܡܦܠܛܢ ܟܠܗ ܡܨܥܐ ܒܝܬ ܡܝܡ. ܡܨܥܐ ܒܝܬ ܡܝܡ ܫܘܐ 1.1 ܒܝܬ ܛܝܬ ܝܬܪ ܛܝܬ ܡܝܡ، ܝܥܢܝ 1.1 ܝܬܪ 2.2 ܘܫܘܐ ܝܠܗ 3.3. ܝܘܪܟܐ ܕܐܘܐ ܡܨܥܐ ܒܝܬ ܡܝܡ. ܗܪ ܗܕܟ ܒܥܝܐ ܡܢܢܝ ܝܘܪܟܐ ܕܡܨܥܐ ܠܡܕ ܟܦ. ܠܡܕ ܟܦ. ܩܕ ܡܦܠܛܢ ܝܘܪܟܐ ܕܡܨܥܐ ܠܡܕ ܟܦ، ܗܘ ܝܗܒܠܝ ܚܕ ܣܗܡܐ ܙܥܘܪܐ ܡܢ ܕܝܗ ܛܝܬ ܓܡܠ، ܚܕ ܐܘܐ ܙܥܘܪܐ ܝܠܗ. ܕܐܬܝ ܡܦܠܛܢ ܗܘ ܣܗܡܐ ܓܘܪܐ ܠܡܕ ܛܝܬ. ܗܘ ܓܘܪܐ ܡܘܕܝ ܝܠܗ بالنسبة ܠܗܘ ܣܗܡܐ ܙܥܘܪܐ؟ ܝܠܗ ܬܪܝ ܓܗ̈ܐ ܐܠ ܕܗܘ ܙܥܘܪܐ. إذن ܬܪܝ ܒܝܬ ܛܝܬ ܓܡܠ. ܠܡܕ ܛܝܬ ܫܘܐ ܬܪܝ ܒܝܬ ܚܕ ܘܦܠܓܐ ܘܫܘܐ ܝܠܗ أكيد ܟܡܐ ܦܠܛܐ؟ ܬܠܬܐ. ܬܪܝ ܓܗ̈ܐ ܚܕ ܘܦܠܓܐ ܬܠܬܐ. ܝܘܪܟܐ ܕܡܨܥܐ ܬܠܬܐ، ܠܡܕ ܓܡܠ ܫܘܐ ܠܡܕ ܛܝܬ ܝܬܪ ܛܝܬ ܓܡܠ. ܠܡܕ ܓܡܠ ܫܘܐ ܠܡܕ ܛܝܬ ܕܝ ܩܡ ܦܠܛܚ ܠܗ ܬܠܬܐ ܝܬܪ ܛܝܦ ܓܡܠ ܟܡܐ ܝܠܗ؟ ܚܕ ܘܦܠܓܐ. ܬܠܬܐ ܝܬܪ ܚܕ ܘܦܠܓܐ ܝܠܗ ܐܪܒܥܐ، ܘܦܠܓܐ ܝܘܪܟܐ ܕܐܘܐ ܡܨܥܝܐ. طلاب، ܡܨܥܝܐ ܐܢ ܦܠܓ ܠܗ ܩܢܛܪܘܢ ܕܡܨܥܝܐ ܐܚܪܢܐ ܠܬܪܝ ܣܗܡ̈ܐ، ܐܘܐ ܬܪܝ، ܐܘܐ ܚܕ ܝܗܘܐ. ܐܢ ܝܗܒܠ ܠܝ ܚܕ ܐܘ ܙܥܘܪܐ، ܐܘ ܓܘܪܐ ܡܐܝܟܐ ܒܝܕܥܬ ܠܗ ܣܗܡܐ ܐܚܪܢܐ؟ ܡܚܬ ܠܗ ܐܘܐ ܚܕ ܒܬܪܝ. ܐܢ ܝܗܒܠ ܠܝ ܣܗܡܐ ܓܘܪܐ ܒܝܢ ܐܘ ܙܥܘܪܐ، ܐܘ ܓܘܪܐ ܦܠܓ ܠܗ ܥܠ ܬܪܝ، ܦܠܛ ܠܘܟ ܣܗܡܐ ܙܥܘܪܐ. واضح؟ ܝܥܢܝ ܕܝ ܐܢ ܝܗܒܠ ܠܝ ܐܘ ܣܗܡܐ ܓܘܪܐ ܡܢ ܡܨܥܝܐ ܒܝܢ ܐܘ ܙܥܘܪܐ، ܐܝܐ ܬܪܝ ܦܠܓ ܬܪܝ ܦܠܛܐ ܠܝ ܚܕ. ܐܢ ܝܗܒܠ ܠܝ بالعكس، ܣܗܡܐ ܙܥܘܪܐ ܝܠܗ ܚܕ ܒܝܢ ܐܘ ܓܘܪܐ، ܡܚܝܢ ܒܬܪܝ ܦܠܛ ܠܝ ܐܟܐ ܬܪܝ. ܐܢ ܡܓܡܥܢ ܟܠ ܡܨܥܝܐ ܬܪܝ ܘܚܕ ܦܠܛ ܠܝ ܬܠܬܐ. ܚܫܒܢ واضح ܝܠܗ. إذن ܡܨܥܝܐ، ܐܝܬܠܢ ܬܠܬܐ ܡܨܥܝܐ ܓܘ ܡܬܠܬܐ، ܟܠܝܗܝ ܬܦܩܝ ܓܘ ܚܕ ܢܘܩܙܬܐ. ܐܝܐ ܢܘܩܙܬܐ ܡܘ ܝܠܗ؟ ܒܟܠ ܡܨܥܝܐ ܡܦܠܓܐ ܠܗ ܦܚܡܘܬܐ ܕܚܕ ܠܬܪܝ. ܝܥܢܝ ܐܢ ܝܠܗ ܐܘܐ ܣܗܡܐ ܙܥܘܪܐ ܡܢ ܕܐܘܐ ܡܨܥܝܐ ܠܡܕ ܓܡܠ ܚܕ ܘܦܠܓܐ، ܐܘܐ ܣܗܡܐ ܐܚܪܢܐ ܟܡܐ ܕܗܘܐ؟ ܬܪܝ ܠܚܕ ܘܦܠܓܐ. ܝܥܢܝ ܬܪܝ ܓܗ̈ܐ ܚܕ ܘܦܠܓܐ، ܝܥܢܝ ܦܐܫ ܬܠܬܐ. ܬܠܬܐ ܘܚܕ ܘܦܠܓܐ ܟܠܗ ܡܨܥܝܐ ܦܐܫ ܐܪܒܥܐ ܘܦܠܓܐ. ܗܪ ܗܕܟ ܫܩܠ ܗܘܐ ܠܢ ܐܘܐ ܡܨܥܝܐ ܓܡܠ ܢܘܢ. ܚܕ ܣܗܡܐ ܡܢܗ ܕܝܗ ܝܗܘܐ ܬܪܝ، ܐܘ ܣܗܡܐ ܐܚܪܢܐ ܙܥܘܪܐ ܒܝܢ ܝܕܢܗ، ܦܠܓܐ ܕܬܪܝ ܟܡܐ ܝܠܗ؟ ܚܕ. ܬܪܝ ܘܚܕ ܦܠܛ ܡܨܥܝܐ ܬܠܬܐ. ܗܪ ܗܕܟ ܐܘܐ ܡܨܥܝܐ ܒܝܬ ܡܝܡ. ܚܕ ܣܗܡܐ ܐܘ ܓܘܪܐ ܗܘܐ ܝܗܒܠܗ 2.2 ܒܝܢ ܐܘ ܙܥܘܪܐ، ܐܘ ܓܘܪܐ ܡܦܠܓ ܠܗ ܠܬܪܝ ܦܠܛܐ ܠܝ 1.1. ܡܓܡܥܝ ܠܗ 1.1 ܘ2.2 ܦܠܛܐ ܠܝ 3.3. ܦܡܦܠܛ ܠܢ ܟܠ ܡܨܥܝܐ ܡܢ ܕܐܘܐ ܡܬܠܬܐ. ܕܪܣܐ ܕܐܬܐ ܒܫܩܠܚ ܕܘܪܫܐ ܕ6.3، ܫܘܐܠܐ 3 ܒܚܝܠܐ ܕܐܠܗܐ.